हेलो हाय नमस्ते भले थांतु समस्ते केमती अच्छे आपण मैंने समस्ते को मोर आडभांस हापी न्यू इयर भाई आउ किछिरा घंटा रहा 2025 सरी 2026 लगे बाहरी पड़े होटेल जावाक होटेल जेहेतु आज 31 चलती होटेल आज बहुत बिजी रोटेल आज राति आपण मानक देखेबी आम होटेल केमती कौन निवर्स सेलिब्रेशन आपण मैंने देखिए मो ब्लॉग रे ଆପଣ ସେମିତି ମୋ ସାଙ୍ଗେ ଯୋଡ଼ି ହେଇ ରୁହନ୍ତୁ ଯଦି ମୁଁ କାହାର ବି କ୍ଷତି କରିଥାଏ 2025ରେ ସେ କ୍ଷମା କରିଦେବେ। हेलो गाइस आज ଆମେ ଡ୍ୟୁଟି ବାହାରି ପଡ଼ିଲୁ ହାଲକା ଗରମ ହେଲା ଆଜି କେମିତି ବିଜି ରହିବ ପୁରା ଭଲ ପୁରା ଅଲଗା ଅଲଗାରେ ବିଜି ନା ଇଏ ରହିବ ରାତି ଆପଣ ଯେହେତୁ ପାର୍ଟି ଅଛି ସବୁ ଅର୍ଡ଼ର ପାଇଁ ବର୍ତ୍ତମାନ ମିଡ଼ିଆ ରେଡ଼ି କରାହେଉଛି ସବୁ ଦେଖିବା ଆମ କିଚେନ୍ ଭିତରେ କେମିତି କ'ଣ ହାଲଚାଲ ଅଛି ତ ମାହୋଲଟା କେମିତି ଅଛି ଏଇଟା ହେଉଛି ଆମର କିଚେନ୍ର ଆଉଟସାଇଡ୍ ଯେଉଁଟାକି ଆମର ରହିଛି ରେଷ୍ଟୁରାଣ୍ଟ କେମିତି ନୂଆ ବର୍ଷ ପାଇଁ କେମିତି କ'ଣ ସଜାଯାଇଛି ଆସନ୍ତୁ ଦେଖିବା ଦେଖନ୍ତୁ ଏମିତି କିଛି नमस्ते भले तुम समस्ते आज 31 राति जीरो नाइट सेलिब्रेट मैंगो होटल सब फुल बिजी अछंती सेफ तंदूरी सेफ इंडियन सेफ चाइनीज सेफ और कंट्री सेफ फुल बिजी अछंती हम देखे दो गोटे पैंट गोटे देखे दो सेफ पूरा बिजी अछंती आज सेफ 31 राति कौन सा प्रोग्राम सेफ बिजी सेफ कौन कहते मनी जाते टिकट नो दिए तंदू 31 रे सेफ स्पीकर लगा दियो हां तेरा 31 प्लान पे दे सेफ पूरी सेट कौन करे दे चाइनीज के 10 लक्ष ये और कंपनी हमारा स्वीट चुंगा ये हम चुंगा ये हमारा सीओ से गणेश से बिरेन से ये हमारे देवो से ऐसे अधिक कौन भाई हमारा जी मल्ले चिकन टिक्का बिजी अछंती एपटे दही कल पाई हमरो साइड दीपक किता कितना अवस्था पूरा ये गेले कितना नहीं कोन कितना अवस्था जो जीरो रेट में किचन पूरा अवस्था जीरो तथा काली पे रेडी होउची काली पे नहीं आजी पे हम एपटे चाइनीज से डूडू से या चिकन से नियर लॉलीपॉप ଆମର ଦୀପ ସେ ଲଗେଇଛନ୍ତି ଆମର ତନ୍ଦୁରୀ ଦେଖନ୍ତୁ ଏପଟେ ଅର୍ଡ଼ର ମାଝେ ବ୍ୟସ୍ତ ଯାଇଛନ୍ତି ନିଆଁ କରିସାରିଲେଣି चाइनीज जोड़े लगा से अच्छा सब रखी आगुआ कर तंदूरी चिकेन मेड भाई रंजन सर जीवा
mahal memang bilang continue sama single tanggal kamu artinya banyak very thanks. Fine, thank you. Happy New Year. Hi, Happy New Year, all of you. Ayo kata happy birthday kayo. Babon Singh. Happy birthday, Babon Singh. Happy birthday. Ayo कैसे बोल ली? Happy birthday को कहाँ पिले? तुम आपको कुर्ती जाकर मिल जाए. Very very thanks my Chinese team. It's a very hard working. 2 lakhs business food Chinese. After 2 lakhs. In the phone Marilla. After 2 hard working. NJP 3 lakhs 3 lakhs. Honda Mata का बिजनेस हुआ. Joseph, Happy New Year. Happy New Year. कब आया होगा सोन वाला वो घर पे वाले शूटिंग करते हैं हाँ कौन आती है तू एक्टिंग कर लूँगा नहीं सेल्फी ना बता लेती हाँ आओ या चैनल को लाइक कर सकते हैं आज मेरा रात में अपन से होगा जब मैं ना और जब मुझे हाथी हाथी अभिनंदन और शुभेच्छा
ଆଉ କଣ କେକ୍ ସେଲିବ୍ରେସନ ହବ? ହଁ ହବ ଚାପଟେ କେକ୍ କଟା ହବ ଚାପଟେ କାଟିବ? ହଁ ଦେଖି ଆଉ କଣ କାଟିବ କଣ କାଟିବ? କାଟିବ କେକ୍ କାଟିବ ବୋଲେ ଆଉ କଣ କାଟିବ? ଶିପୁରେ ଶିପୁରେ ବିରିୟାନୀ ଭଲ ଲାଗେ କହିଥିବ ପ୍ରକାଶ ବି ଆକଟରେ ଆଜି ବାଟେ ଏଇ ଦି ଭାଇଙ୍କର ଆଜି ଏ କବୁଲ ଆଜି ପୁରା ଦି ଭାଇଙ୍କର ଆଜି ପୁରା ମତେ ପ୍ରକାଶ ଆଉ ଇଏ ହଉଛନ୍ତି କପିଲ ସେ ଦି ଜଣଙ୍କର ଆଜି ପୁରା ମତେ ଏକା ବେଳେ ଜନ୍ମ ହେଇଛନ୍ତି ଆଉ Happy New Year! ଆପଣ ବର୍ତ୍ତମାନ ଆମର କଥା ହଉଛି କେକ୍ କଟା ଆପଣ ଶିଶୁ ପରେ କଥା ହଉଛି କେକ୍ କଟା ହବ ଆପଣ ଆରେ ଏଟା ଟିକେ ମାଙ୍କ ଲାଗି ହବ ଜାଫର ଧରି ଗଲେ କଟି ଅଣା ପସନ୍ଦ ଅଛି ତାର କରୁଛୁ ଏଇ ବର୍ତ୍ତମାନ ଆମ ପିନାଇ ସେ ବର୍ତ୍ତମାନ ଏଠି କେକ୍ ଉପରେ ଲେଖୁଛନ୍ତି ପିନାଇ ସେ ପୁରା ଲେଖିବା ଲାଗିଛନ୍ତି ଘଣ୍ଟା ଲାଗିଗଲାଣି ଲେଖି ଆଉ ସମସ୍ତେ ରେଡି ହେଇଗଲେଣି କେକ୍ କାଟିବା ପାଇଁ ବାବୁ ସେ ଲାଭ ସେ ଆସୁଛନ୍ତି ପୁରା ବିପୁନ ଆମର ସୁପରଭାଇଜର ସାର୍ ନଅଟା ବୋଲି ସାର୍ ଆରେ ହାପି ନ୍ୟୁ ଇୟର ଆଉ କେମିତି କଣ ବାହାରି ଚାଲିଛି ଦେଖନ୍ତୁ ଫାଇନାଲ କେକ୍ କାଟି ସାରିଲା ପରେ କେମିତି କଣ ଅବସ୍ଥା ହେଇଛି ତଳ ଅଣ୍ଡା ବାଡେଇ ଦେଇଛନ୍ତି ଅଣ୍ଡା ବାଡେଇ ପୁରା ରକ୍ତ କରିଦେଇଛନ୍ତି ହାପି ନ୍ୟୁ ଇୟର ଅଣ୍ଡା ବାଡ ହେଇଯାଇଛି
ଏବେ ଆସିକି ପୋଛା ପୋଛି ଗଲେ ତମ ଉପରେ ସବୁ ଯାକ ପଡିଗଲା ଏତେ ପୁରା ଖୁସି ଯେ ଅଣ୍ଡା ମାରା ସାଙ୍ଗମାନେ ଆମର ସେଲିବ୍ରେସନ୍ ସରିଗଲା, ହୋଟେଲ ବି କ୍ଲୋଜ୍ ହେଲା, ରାତି ଆସିକି ଗୋଟେ ହେଲାଣି। ବର୍ତ୍ତମାନ ଆମେ ଏବେ ଚାଲିଲୁ ରୁମ୍କୁ। ଯଦି ମୋର ଭିଡ଼ିଓଟି ଭଲ ଲାଗିଥାଏ ତେବେ ଗୋଟେ ଲାଇକ୍ କମେଣ୍ଟ ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲିବେନି। ସମସ୍ତ ସାଙ୍ଗମାନଙ୍କୁ 2026ର ହାର୍ଦ୍ଦିକ ଶୁଭେଚ୍ଛା ଓ ଶୁଭକାମନା ଜଣାଉଛି। ହାପି ନ୍ୟୁ ଇୟର୍। ରହିଲି, ନମସ୍କାର, ଜୟ ଜଗନ୍ନାଥ।